ደለ ዲብ ህሌኩም ቃድረ ሰላመትና ትብጽሐኩም ሓይሳም ወሓይሳት መተቅብለት ተለፍዝዮን ኤረትርያ። ዮም አተሎት 11 ኦጎስት 2026 ሰዓት 8 ጋብለ ናይ እለ ሰዓት አክባር ቀበት ዐድ ወካርጅ እግል ልትቀደም ቱ። ከማ ኢዱ በረስ አክባር እግል አስተብዴ። እት ሙዴርየት ፈሮ እተይ ሐርስ እግል ልትረሸድ እት ደዋዬሕ ሮብሮብያ ሰለስ ዐግም ልሸቄ ህላ። አርዛቅ ስያሐት እብ ዋጅብ እንዴ ተሐፈዘ ዔማት እተይ እቅትሳድ እግል ልግበእ ጅሁድ ትሩድ ልሰርገል ህላ። መክተብ ሐርስ እት ሙዴርየት ባርንቱ እተይ ሐርስ እግል ልትረሸድ እግል ሐረስቶት ወሰብ ጀራዲን ተእሂል ሀባ። ዲብ አክባር ካርጅ ምን እትዐደት ምውዳቅ ጸሓይ ኮሎምቢያ እት ዮም 10 ኦጎስት እበ ትከለቀ 7.4 ሪክተር አርዐዳይ ምድር እት አዳም ወመምተለካት ከሳር አጅራ። ሩስያ ምን ሰር ሰነት 2026 ምነ እግሉ ሰርገለት ወራታት ትጃረት ካርጅ ዝያድ 73 ቢልዮን ዶላር መካስብ ረክበት። አውስትራልያ ወቬትናም ዓም ስትራትጅያይ ዕላቀተን እግል አውስዓ እግል ልክደመ ትፋሀመያ። አርእስ አክባር ታብዑ ጸናሕኩም፣ ዲብ ተፋሲል አክባር እግል ንትዐዴ። እት ሙዴርየት ፎሮ እተይ ሐርስ እግል ልትረሸድ ገብእ ለዐለ ወራታት እት እዳረት ዳሕየት ሮብሮብያ እብ ዓመት ሐድ 600 ሄክታር ለልአሰቴ ዐግምት ልሸቄ ህላ። እግለ ካድም መረሕ ለህላ ኢንጅነር ዳዊት ተክለሃይማኖት እተ ሀበያ ሐብሬ፣ ለዐግምት እት ገርሴባ፣ መድሕዳ ወአዶዳዕ ልትበነ ከምሰል ህላ እት ሸርሕ፣ ምን 3 አስክ 3.5 ምትር መትወቃል ወዝያድ 460 ምትር ሪም ከምሰልቡ ወ90 ምእታይት ምን ወራታቱ ህዬ ከምሰል ተመ አፍሀማ። ሱካን እብ ተረቶም ቀደም እላ እብ ሸክል ፊራሮ እብ ትርበት ልሸቄ ሰበት ዐለ ወሓይዝ ድቁብ እተ ሳድፍ እቱ ወክድ ልሳበር ከምሰል ዐለ እትሊ ወክድ እሊ ላኪን እብ እመን ወስምንቶ ልትበኔ ሰበት ህላ ስኒን ብዙሕ እግል ልክደም ለቦም ቱ ሰእየት እት ሸርሖ ለገብአት እግሎም ሰዳይት እግለ ሐመደው። መስኡል መክተብ ሐርስ እተ ሙዴርየት አሰይድ ተስፋይ ተወልዴ እብ ተረቱ፣ እብ ሰዳይት ማሽነሪ ድቁብ ጅሁድ ሕፍዘት ማይ ወትርበት ልሰርገሎ ምንመ ዐለው ምናተ ለልአደምዕ ሰበት ኢዐለ ለገብእ ህለ ነዲቅ እብ እመን ወስምንቶ ላኪን ሕሉል ዳይም እግል ለምጽእ ከምሰልቱ ሐበረ። እትሊ ወክድ እሊ አወላይ መርሐለት ናይለ ካድም ታመት ሰበት ህሌት ሐረስቶት እብ ወግም ለልሐልፍ አው ዐግም ለልሐልፍ ማይ እት ግርሆም እንደ አተው እብ መሰባል እግል ልክደሞ እት ልትፋኔ እተ ካድም ለትረአ መትሐሳር ሐመዳ። እዳረት ዳሕየት ሮብሮብያ ምን ሽቢህ መዲነት ፎሮ ዲብ እንክር ቅብለት ምውዳቅ ጸሓይ ሐድ 15 ኪሎ ሜትር ራይመት እት ገብእ እት 800 ዓኢለት ለትከምከማ 4000 ስካን ብእታ። አርዛቅ ስያሐት እብ ዋጅብ እንደ ተሐፈዘው እት አግማም እግል ልትዐደው ወዔማት እተይ እቅትሳድ እግል ልግብኦ እት ወቀሎት ፈሀም ሙጅተማዕ ለረከዘ ወራታት እግል ልሰርገል ምህም ከምቱ እት እዳረት አቅሊም ዐንሰበ ሙዲር ዓም ቅስም ስያሐት አሰይድ ሳልም ዐሊ ሸርሐ። ተፋሲል እሊ ከበር ሓምድ አቡበከር እግል ልቀድሞ ቱ። አርዛቅ ስያሐት እብ ዋጅብ እንደ ተሐፈዘው፣ እት አግማም እግል ልትዐደው ወዔማት እተይ እቅትሳድ እግል ልግብኦ፣ እት ወቀሎት ፈህም ሙጅተማዕ ለረከዘ ወራት እግል ልሰርገል ምህም ክምቱ፣ እት እዳረት እቅሊም ዐንሰበ ሙዲር ዓም ቅስም ስያሐት አሰይድ ሳልም ዐሊ ሸርሐ። እሊ ለሸርሐ እት ዮም 8 ወ9 አጎስት እት ሙዲርያት ገለብ ወዔለ በርዕድ እብ ክሱስ ለልትረከብ አርዛቅ ስያሐት ሕፍዝ እንደ ገብአ፣ ምስል ሱካን መራት ወዐዲ ዐንዱ እተ ገአ ህድግ ቱ። እተ ሕፍዝ ሐቆ ሀጊግ ናደው እዝ ሰነት 1998 ሸፍ ድቁብ ለገአት እተ ጀብሀት ሮረ ማንሳ ወእቱ ለልትረከብ አርዛቅ፣ ድዋራት መራት ወደቂ ዐንዱ ለልትረከብ ብቆት ሰሪት ለህንጦጥል እቱ ለሀላ ርዝቅ ዕጨይ ወሔዋናት ከደን፣ ክምሰሌሁመ እት ድዋራት ቤልታ ለሀላ ቀይሕ እመን ሕሩይ ለገልብብ ዐለ። መስኡል ሕፍዝ ወሙታብዐት አርዛቅ አሰይድ ፍሰሃ ሀብቴ እብ ተረቱ፣ ሙጅተማዕ አሳር ፍንቱይ ተረክብ እቱ ወክድ፣ ምስል ለከስሰ ጀሀት እብ ሸፋግ ሐብሬ እግል ለሓልፍ፣ እት ደረጀት ሰሪት ለልትረከብ ዕጨይ አስል መታብዐት ትርድት እግል ትግበእ ቱ፣ ዓዳት ወወራት ፈን አተላላይ ደማን እግል ለሀለ እሉ ወሰ። እት ቅስም ስያሐት መስኡል ርኸስ ሽቁል ወራቀቦት በቃዐት ሙአሰሳት አሰይድ ሀብተገብር መንግስቱ እብ ጀህቱ፣ ሙአሰሳት እግል ዓዳት ወሰዋልፍ ሙጅተመዕ እቱ ለለሓፍዝ ክምሰሌሁመ፣ እት ዐቦት ስናዐት ስያሐት ዐድና ቅወት ለከልቆ እግል ልግብኦ ክም ወጅብ አትፋቀደ። ሐምደካ ሓምድ አቡበከር። ዲብ ብዕድ ከበር ምን ንትዐዴ፣ መክተብ ሐርስ እት ሙዴርየት ባርንቱ እተይ ሐርስ እግል ልትረሸድ እተ ክምሰልሁመ ሙነት ነብረ እት ክሉ እግል ክሉ እግል ልትአከድ እበ ወድዩ ለህለ ጅሁድ እት አዳለዮ ሽፍር ጠቢዐት ለረከዘ ተእሂል እግል ሐረስቶት ወሰብ ጀራዲን ሀበ። እተ ዲብ ዮም 10 ኦጎስት እብ ሸርሕ ወፍዕል ለተሀየበ ተእሂል መስኡል ለመክተብ አሰይድ ሙሴ ባህታ፣ ሽፍር ጠቢዐት እት እተይ ሐርስ ተረት ዛይደት ሰበት ቡ፣ ሐረስቶት መትነፍዖቶም እግል ለአዚዶ ወተጃርቦም እግል ብዕዳም እግል ለሓኩ ትፋና። ምኤምራይ ሕፍዘት ማይ ወትርበት እንጅነር አዛክያ አልፋዮ እብ ተረቱ፣ ሽፍር ጠቢዐት እብ ቀሊል ለልትረከብ ጽበጥ እተይ ሐርስ ከምቱ እት ሸርሕ፣ ጽበጥ ትርበት እንዴ ረዘቀ እተ በርከቶት እተይ ተረት ከምሰል ቡ አፍሀመ። ሙሽተርከት እት ደንጎባ ለእግሉ ረክበው ደርስ እብ ክሱስ አግቡይ አዳለዮት መትነፋዕ ሽፍር ጠቢዐት ለዐለ እግሎም ፈሀም ሕዱድ ከምሰል ዐለ ለለአሰብቅ ከምቱ እት ለአክዶ፣ ሕድ ለሸብህ በርናምጃት እብ ፋዬሕ እግል ልትከደም እግሉ አትፋቀደው። እት ደንጎባ እብ ሽፍር ጠቢዐት ለትዐመረ እክል ወሐምለ እግል ልርአው ዝያረት ነዘመት። ከበር እስትሽሃድ። ነፈር ውዛረት ሐርስ ገዲም ሙናድል እያሱ ዮሃንስ ተስፉ እት ዮም 10 ኦጎስት 83 ዕምሩ እብ ሕማም እስተሽሀደ። እት ሰነት 1975 እት ቅዋት ሸዕብየት ተሕሪር ኤሪትርያ ለፈግረ ሙናድል እያሱ እት መደት ንዳል ተሕሪር እት ቅስም ሐርስ ተንዚም እብ ለትፈናተ መስኡልየት ሐቆ ሕርየት ህዬ ምን መስኡል ፈርዕ ሐርስ እት አውራጃታት ሐማሴን ወሰንሒት አስክ እት መክተብ መርከዚ ውዛረት ሐርስ እንዴ ትየመመ እግል ሸዐቡ ወወጠኑ እብ መሰባል ለከድመ ምሔርባይ ቱ። ሽሂድ ሙናድል እያሱ ዮሃንስ በዐል ፈራዕ ወአብ ሰለስ ውላድ ቱ። ዓደት ቀብሩ ህዬ ዮም 11 ኦጎስት አድህር እት መቃብር ምሔርበት አስመረ ገብአት። ውዛረት ሐርስ እብ እስትሽሃድ ገዲም ሙናድል እያሱ ዮሃንስ ተስፉ ለሰምዐ ሐዘን እት ሸርሕ እግል ዓይለቱ፣ መልህያሙ እት ንዳል ወመሻቂቱ ኤማን ወሰብር ለሀበኩም ትብል። አስክ ለታብዑ ለጸናሕኩም አክባር ቀበት ዐድ ቱ፣ ለመትዓደይት እብ አክባር ካርጅ እግል አቅብለኩም። መርሐበ ብኩም እብ ድግማን። ዲብ አክባር ካርጅ ምን ንትዓዴ፣ ምውዳቅ ጸሓይ ኮሎምብያ ዮም 10 ኦጎስት እበ ትከለቀ 7.4 ሬክተር አርዐዳይ ምድር እት አዳም ወሙምተለካት ከሳር አጅራ። እበ ብቆት ጠቢዐት አስክ እላ ምን ልውሕዶም 140 ነፈር ከምሰል ሞቶ ለሐበረው ሰብ መዝ ኮሎምብያ፣ ምክራዮም ድሊት ለኢህሌት ሰበት ህለው፣ ዕልብ ለማይታም ምን እለ ለዘከረ ወለዐል እግል ልወስክ ከምሰል ቀድር ወግም ሃይባም ህለው። እባ እት 107 ኪሎ ሜትር ቆሪነ ለትከለቀ ብቆት ሐድ 600 ከምሰል ተሓከረው፣ እት ብንየት ተሕትየት እብ ዓመት እት አብያት ሰከን ህዬ እብ ፍንቱይ ደማር ዐቢ ከምሰል ጀረ ለሰብ መዝ እብ ተውሳክ ሐበረው። ለአርዐዳይ እስክ ኢካዶር፣ ቤት ቬኔዙዌላ ወቦናም ከምሰል ሰምዐ ምኤምረት ዕሉም ምድር ኮሎምብያ ሸርሐው። ሕኩመት ኮሎምብያ ሓለት ብጽዓ እንደ አወጀት ወራት መንገፎ አርወሐት እግል ልትደቀብ ቅርርት ህሌት። እት ደንጎባ እተ ሐልፈ ወርሕ ጁን ዲብ ግዋሬ ቬኔዙዌላ እበ ትከለቀ ሕድ ለሸብህ ብቆት ዝያድ 6000 ነፈር ከምሰል ሞተው ለልዘከር ቱ። እሊ እብ ሬክታር 7.4 ለቅያስ አርዐዳይ ምድር ሐቆለ ሰነት፣ ዐፍወን፣ ሐቆለ እት ዮም 31 ጁላይ ሰነት 1970 እተ ዐድ ለትከለቀ 8.0 ቅያስ ድቁብ አርዐዳይ ካልኣይ ለትደቀበ እንደ ገብአ ስጁል ህላ። ሩስያ ምን ሰር ሰነት 2026 ምና እግሉ ሰርገለት ወራታት ትጃረት ካርጅ ዝያድ 73 ቢልዮን ዶላር መክሰብ ከምሰል ረክበት ትሸርሐ። እሊ ዕልብ እሊ ምስለ ናይ ደዓም ሕድ ለሸብህ አወርሓት ልትረአ እት ህላ፣ እብ 14 ምእታይት ከምሰል ወሰከ ተቃሪር ትጃረት ሩስያ ሐበረው። ንድአት ፈርያት ፕትሮል፣ ጋዝ ጠቢዐት፣ ሐርስ ወመዓድን እት ሄራር ትጃረት ለዐበ ዶር ከምሰል ዐለ እግሉ ትሸርሐ። ሩስያ እትሊ ምን ለትሸርሐ አወርሓት ምስል ድወል ኤስያ ወአውሮፓ ለወዴቱ መትባዳል ትጃረት ዲብ ልትርኤ ዘይድ ሰበት ህለ፣ ምስል አሜሪካ ወድወል አፍሪቀ ለወዴቱ ህዬ ከምሰል ነቅሰ ሐበረት። ድወል ምውዳቅ ጸሓይ ወድያሁ ለህለያ ጻብኢት እት እቅትሳድ ዐዳ ኢፋሎታይ ተእሲር ምንማማ ወዳ ለእግለ ለሐዘ ሀደፍ ከምሰል ኢአድመዐ ላኪን ሕኩመት ሩስያ ሻርሐት ጻንሐት ተ። ናይ ደንጎበ ኸበር። አውስትራልያ ወቬትናም ዓም እስትራቲጅያ ዕላቀተን እግል አውሰዓ እግል ልክደመ ትፋሀመያ። ለእትፋቅ ርኢስ ቬትናም ቶላሚ ወርኢስ ውዘራእ አውስትራልያ አንቶኒዮ አልባንዝ ዮም 11 ኦጎስት እት ካምፔራ አውስትራልያ እተ ወደዉ ህድግ ቱ ለትበጽሐት። ክልኢቶም ለሜርሐት እተ መናሰበት እት ተጠውር መጃላት ድፋዕ፣ አምን፣ እቅትሳድ፣ ቴክኖሎጂ ወድፍዓት ወዳፍዖት ተቅይር ጀው ለረከዘ እትፋቅ ከምሰል ፈረመው ሐበረው። እምበል እሊ ክልኢተን ለድወል እት ተዕዲን እብ ቀሊሉ ለኢልትረከብ መዓድን እግል ልሳደያ ከምሰልተን እተ ህድግ አትአመረያ። እት ሰነት 2025 ዝያድ 14 ቢልዮን ዶላር ለልትዋገም መትባዳል ትጃረት ለሰርገለያ አውስትራልያ ወቬትናም እትላ ሰነት እለ ህዬ እት 20 ቢልዮን ዶላር እግል ልወቀላሁ ከምሰል ከድመ ህዬ ሐበረያ። ሓይሳም ወሓይሳት መተቅብለትና አክባር እንዴ ነአተምም፣ አርእስ አክባር እንዴ ደገምና ክንሳረሕ ምንኩም። ሙዴርየት ፈሮ እተይ ሐርስ እግል ልትረሸድ እት ደዋዬሕ ሮብሮብያ ሰለስ ዐግም ልሸቄ ህላ። አርዛቅ ስያሐት እብ ዋጅብ እንዴ ተሐፈዘ ዔማት እተይ እቅትሳድ እግል ልግበእ ጅህድ ትሩድ ልሰርገል ህላ። መክተብ ሐርስ እት ሙዴርየት ባርንቱ እተይ ሐርስ እግል ልትረሸድ እግል ሐረስቶት ወሰብ ጀራዲን ተእሂል ተህየባ። እት ምውዳቅ ጸሓይ ኮሎምቢያ እት ዮም 10 ኦጎስት እበ ትከለቀ 7.4 ሪክተር አርዐዳይ ምድር እት አዳም ወሙምተለካት ከሳር አጅራ። ሩስያ ምን ሰር ሰነት 2026 ምነ እግሉ ሰርገለት ወራታት ትጃረት ካርጅ ዝያድ 73 ቢልዮን ዶላር መክሰብ ረክበት። አውስትራልያ ወቬትናም ዓም እስትራቲጅያ ዕላቀተን እግል ለአውስዓ እግል ልክደመ ትፋሀመያ። እግለ መታብዐትኩም ዲብ ሐምድ እግል ዮም ምሴት ዱሉይ ዐለ አክባር ቀበት ዐድ ወካርጅ ዲብ እለ ነአተምም። ጀቸ ሳረሕ ምንኩም ምስል ለተሌ በርናምጅነ ምሴት ብኪር ወበርከት።